ነዓ ኀቤየ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እሰብሖ ለእግዚአብሔር ልዑል ወከመ እወድሳ ለማርያም ድንግል እንዘ እጸርሕ ወእብል ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 2። ለምንት አንገለጉ አሕዛብ ወሕዝብኒ ነበቡ ከንቶ። ወተንሥኡ ነገሥተ ምድር ወመላእክትኒ ተጋብኡ ምስሌሆሙ ኅቡረ ላዕለ እግዚአብሔር ወላዕለ መሲሑ። ንበትክ እምኔነ ማእሰሪሆሙ ወንገድፍ እምላዕሌነ አርዑቶሙ። ዘይነብር ውስተ ሰማይ ይስሕቆሙ ወእግዚአብሔር ይሳለቅ ላዕሌሆሙ። ሶበ ይነቦሙ በመዓቱ ወበመዓቱ የሀውኮሙ። አንሰ ተሠየምኩ ንጉሠ በላዕሌሆሙ በጽዮን በደብረ መቅደሱ ከመ እንግር ትእዛዞ ለእግዚአብሔር። እግዚአብሔር ይቤለኒ ወልድየ አንተ ወአነ ዮም ወለድኩከ። ሰአል እምኔየ እሁበከ አሕዛበ ለርስትከ ወምኵናኒከኒ እስከ አጽናፈ ምድር። ወትርዕዮሙ በበትረ ኀጺን ወከመ ንዋየ ለብሐ ትቀጠቅጦሙ። ወይእዜኒ ነገሥት ለብዉ ወተገሠጹ ኵልክሙ እለ ትኴንንዋ ለምድር። ተቀነዩ ለእግዚአብሔር በፍርሃት ወተሐሠዩ ሎቱ በረዓድ። አጽንዕዋ ለጥበብ ከመ ኢይትመዓዕ እግዚአብሔር ወኢትትሐጐሉ እምፍኖተ ጽድቅ ሶበ ነደት ፍጡነ መዓቱ። ብፁዓን ኵሎሙ እለ ተወከሉ ቦቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።